2024 निर्वाचन पूर्वरु भोट पाई अस्तव्यस्त शासक दल सीमा टपिलाणी बीजेडी सरकार मिछ प्रचार आम ओडिशा नवीन ओडिशा बुकलेट रे माळो माळो मिथ्या विज्ञापन केउठी ग्रामवासी करथिबा मंदिर तो केउठी एसएचजी को नारे मिछ ढेंकानाळ मयूरभंज रे सरकारी चंचकतार पर्दाफाश कले साधारण जनता। ढेंकानाळ जिला कंकड़ाहाड़ ब्लॉक पांगातिरा पंचायत रे थिबा ए शिव मंदिर को निजे चंदा करी निर्माण कराइछंती अंचलवासी, किंतु देखंतु सरकारक पक्षरु छपा जाइथिबा आम पंचायत आम विकास बुकलेट रे कोन रहिछि उल्लेख। प्रथमे तो शिव मंदिर को लेखा जाइछि जगन्नाथ मंदिर, पुनी कहा जाइछि आम ओडिशा नवीन ओडिशा योजना रे 5 लाख टंका व्ययरे यार पुनरुद्धार करा जाइछि। मंदिर नारे सरकारी टंका लूट करा जाइछि। एथिसह बीजेडी सरकारक मिछ प्रचार को नै अंचलवासीक भितरे असंतोष प्रकाश पाइथिबा बेले स्थानीय सरपंच भी निंदा करिछन्ति। आमर मीटिंग होता है बीजेडी करा तारी मध्य से जितने जाते सब आम महिला सहायक गोष्ठी सब जाते तारी मध्य गोटे पेपर आम मिलला गोटे बहीटे यार जगन्नाथ मंदिर कहीकि आम शिव मंदिर फटो उठे यार 5 लाख टाइम हड़प कर आमे अभियोग कर शिव मंदिर को फटो उठे जगन्नाथ मंदिर नाम नामित तो कर 5 लाख टंका उठा जाए कि आम पंचायत लोक आम क्या चंदा कर समस्त चंदा कलु बेठी कलु सरकार टंका लगे आम प्रतिज्ञा करदेलु आम नहींनु लगे आम सा सरकार लुड़ीनु गोटे बही बाहर जी से बही पढ़ी आम जानलु जे जगन्नाथ मंदिर ना कही 5 लाख टंका ସେମାନେ ଉଠେଇ ନେଇଛନ୍ତି, କିନ୍ତୁ ପ୍ରକୃତରେ ଏଠି ଶିବ ମନ୍ଦିର କିନ୍ତୁ ଏଠି ଜଗନ୍ନାଥ ମନ୍ଦିର ନୁହଁ। ମୟୂରଭଞ୍ଜ ଆମଦା ବ୍ଲକ ବଡ଼ କୁଲେବିରା ପଞ୍ଚାୟତର ମା ଦୁର୍ଗା ସ୍ୱୟଂ ସହାୟିକା ଗୋଷ୍ଠୀର ଏ ମହିଳାମାନେ ବି ରାଜ୍ୟ ସରକାରଙ୍କ ବିରୋଧରେ ଆଣିଛନ୍ତି ସଙ୍ଗୀନ ଅଭିଯୋଗ। ଏ ମହିଳାମାନେ ନିଜ ପଇସାରେ ଆଣିଛନ୍ତି ଧୂପକାଠି ମେସିନ, କିନ୍ତୁ ବ୍ଲକ ପକ୍ଷରୁ ଛପାଯାଇଥିବା ସରକାରୀ ପ୍ରଚାର ପୁସ୍ତିକାରେ ଦେଖାଯାଇଛି କୁଆଡ଼େ ମିଶନ ଶକ୍ତି ପକ୍ଷରୁ ଦିଆଯାଇଛି 1 ଲକ୍ଷ ଟଙ୍କାର ଋଣ ସହାୟତା। ଏମିତି ତ ହଠାତ୍ କିନା ଆସିଲେ ଆଉ ଫଟୋ ଖିଚେଇବା ତୁମର ଗ୍ରୁପ୍ରେ ବନଉଛ ସେତେବେଳେ ବି ମୁଁ କହିଥିଲି ଯେ ଆମେ ଗ୍ରୁପ୍ରେ ବନାଇ ନାହିଁ, ମୁଁ ଏକା ବନଉଛି, ଗ୍ରୁପ୍ସ କେହି ମୋତେ ସାହାଯ୍ୟ କରିନାହାନ୍ତି, ମୋ ନିଜ ପଇସାରେ ନେଇ ଆସିଛି। ତୁମେ ତ ଆମର ଏ ମେସିନ୍ ବାରତର ତ ପଇସା ଦେଇନଥିଲ, ଆଉ କ'ଣ ପାଇଁ 1 ଲକ୍ଷ ଟଙ୍କା ଇଏ କରିଛ, କ'ଣ କରିବା ଆମେ ତ ଏତିକି ଜାଣିନଥିଲୁ ଠକେଇବେ ବୋଲିକରି। କେବଳ ଏସ୍ଏଚ୍ଜି ନୁହେଁ, ଏଠି ପାନୀୟ ଜଳ ଯୋଗାଣ ନାଁରେ ମିଛ ପ୍ରଚାର ବି ଧରିଛନ୍ତି ଗାଁ ଲୋକେ। ବସୁଧା ଯୋଜନାରେ 2,96,00,000 ଟଙ୍କାରେ ପ୍ରକଳ୍ପ ହୋଇଥିବା ପ୍ରଚାର ପୁସ୍ତିକାରେ ଛପାଯାଇଛି, କିନ୍ତୁ କେବଳ ପାଣି ଟାଙ୍କି ତିଆରି ହୋଇଛି, କୌଣସି ଜଣଙ୍କ ଘରକୁ ବି ପହଞ୍ଚି ନାହିଁ ପାଣି। ଏବେ ବି ଲୋକେ ପଥର ଚୁଆରୁ ପାଣି ଆଣି ଜୀବନ କାଟୁଛନ୍ତି। ବହଳଦା RWSSJ କହିଛନ୍ତି ବିଡିଓ ମିଛ ପ୍ରଚାର କରୁଛନ୍ତି। ଅସୁବିଧା ହେଉଛି ପାଣି ଟାଙ୍କି ବନା ହେଇଛି 2011ରେ, ଏବେ ତ ପାଣି ମିଳିନି। ସରକାର ଠକୁଛନ୍ତି, ସରକାର କହୁଛି ଘରକୁ ଘର ପାଣି ଦେଇଛି ବୋଲି, ପାଣି ମିଳୁଛି ବୋଲି ଚପା ହେଇଛି ବହିରେ, ଆଉ ଇଆଡ଼େ ପାଣି ମିଳୁନି। ଇଏ ତ ଭାତ ହାଣ୍ଡିରୁ କେତୋଟି, ସାରା ରାଜ୍ୟରୁ ସାମ୍ନାକୁ ଆସୁଛି ବିକାଶ ନାଁରେ ବିଜେଡି ସରକାରର ମାଳ ମାଳ ମିଛ ପ୍ରଚାରର ପ୍ରମାଣ। ସରକାରୀ ଟଙ୍କା ମନଇଚ୍ଛା ଲୁଟ୍ କରୁଛନ୍ତି ଅଫିସର ଓ ବିଜେଡି ନେତା, ଅନ୍ୟପଟେ ନିର୍ବାଚନ ପୂର୍ବରୁ ଲୋକଙ୍କୁ ଭୁଆଁ ବୁଲାଇବାକୁ କରୁଛନ୍ତି ଉଦ୍ୟମ। ଢେଙ୍କାନାଳରୁ ଚଗଲା ଦେହୁରୀ, ରେରଙ୍ଗପୁରରୁ ପ୍ରଦୀପ ମହାନ୍ତଙ୍କ ରିପୋର୍ଟ। ମୋବାଇଲ ଫୋନ ଓ ସାଙ୍ଗସାଥି, ଆପଣଙ୍କ ପିଲାଟିର ପାଠପଢ଼ା ଓ କ୍ୟାରିୟରକୁ ପ୍ରଭାବିତ କରୁଛି କି? ଆପଣ ସେଥିପାଇଁ ବିବ୍ରତ କି? ତେବେ ଆଜି ହିଁ ଆସନ୍ତୁ, ଆପଣ ଚାହୁଁଥିବା ମନ ଲାଗି ସମ୍ପୂର୍ଣ୍ଣ ଆବାସିକ ସ୍କୁଲ। जदि आपणक आम भिडियो भल लगा तबे आम चैनल को लाइक, शेयर और सब्सक्राइब करने को जमा भी भूलु ना।